ໂອ້ ແດດໄດ້ການ ໄດ້ການ ມື້ນີ້ທ້ອງຟ້າພຸ້ນ ທ້ອງຟ້າງາມເນາະ ທ້ອງຟ້າເນາະ. ມື້ນີ້ມາລົງອຸໂບສົດຢູ່ນີ້ແຫຼະ ຢູ່ສິມນີ້ແຫຼະ ອຸໂບສົດນີ້ແຫຼະ ລໍເວລາ ວ່າສຽງສັນຍານລະຄັງແລ້ວ ໄດ້ເຂົ້າໄປ. ຫ້ອງນ້ຳກໍທາງພຸ້ນເດີ ຫ້ອງນ້ຳກໍໄດ້ ໄປທາງພຸ້ນລະ. ມື້ນີ້ວັດເກາະແກ້ວ ບ້ານໂນນສົມບູນ ວັດເກາະແກ້ວ ໂນນສົມບູນ. ຕົ້ນໄມ້ເພິ່ນ ຕົ້ນໄມ້ງາມເນາະ ປູກຕົ້ນໄມ້. ຫຼັງຈາກນີ້ກໍໄປ ອັນນີ້ນອກພັນສາເນາະ ນອກພັນສາ. ໂອ້ ທາງເຂົ້າກໍໄດ້ ຕົ້ນຫຍັງ ເອົາປາມາລົງເນາະ ປາກິນ ປາກິນລູກຍຸງ ໝາແຍ່ໆ ໝາແຍ່ໆ. ໂອ້ ຕົ້ນໄມ້ ປູກຕົ້ນໄມ້ ພືດພັນຫຼາຍຕົ້ນ ປູກຕົ້ນໄມ້ນີ້. ອັນນີ້ໂປຍຊຽນແຄະ ນີ້ໂປຍຊຽນແຄະ ປູກຕົ້ນໄມ້ ແຕ່ວ່າປູກຄືກັນ ບໍ່ທັນເອົາມາ ລັອກນີ້ບໍ່ທັນເອົາມາຢູ່ ເພາະວ່າຍັງບໍ່ທັນໄດ້ວ່າງຢູ່. ພະຫຼາຍໆ ພະພຸດທະຮູບຢູ່ນີ້ກໍໄດ້ເນາະ ເປັນວັດ ຍາດໂຍມຢູ່ຂ້າງໃນກໍຫຼາຍຢູ່ ເປັນ ວັດນີ້ໜ້າຈະເປັນວັດຮັກສາການເຈົ້າຄະນະຕຳບົນ. ນີ້ທາງເຂົ້າໄປສິມ ໂອ້ ເພິ່ນໃຊ້ຂ້າງໃນ ເພິ່ນໄປຂ້າງໃນ. ອັນນີ້ບໍ່ຂຶ້ນໄປ ອັນນີ້ບໍ່ແມ່ນ ວ່າຊັ້ນ ເຂົ້າໄປພຸ້ນ ຕ້ອງໄປພຸ້ນ. ຕ້ອງໄປສາລາພຸ້ນ ວ່າຊັ້ນ. ງາມບໍ່? ໂອ້ ງາມເດເນາະ ວັດເພິ່ນ ທ້າວເວດສຸວັນ ພະຍານາກເຈັດສຽນ ວ່ານອກລອບເນາະ ສິນອຸໂບສົດນອກລອບ ຈັດຂຶ້ນທີ່ສາລາ ນອກລອບພັນສານະ ນອກພັນສາ. ທະລຸ ສວຍເນາະ ມີບັນໄດຂຶ້ນ. ໄປເບິ່ງວ່າມື້ນີ້ພະຊິມາລົງສິນອຸໂບສົດ ສັງຄະກຳລວມກັນ ຊິມີຈັກຮູບມື້ນີ້ເນາະ ຢູ່ທີ່ວັດເກາະແກ້ວ. ລົມດີດີ ໄມ່ຊາບວ່າສຽງອອກຂ້າງນອກຫຼືເປົ່າ ສັນຍານລະຄັງດັງແລ້ວ ນິມົນນະຂໍຮັບ ສູ່ສາລາການປະຮຽນ ກຳລັງມາຄັບຜົມ ເພື່ອນສາທະມິກຍັງໄມ່ມາ ຮູ້ຈຸດໝາຍປາຍທາງແລ້ວ ກໍໂທໄປບອກວ່າມາສາລາການປະຮຽນທີ່ສັນເພນເດີ. ຕອນນີ້ໄດ້ເວລາຈະທຳສັງຄະກຳແລ້ວນະຄັບ ພະເຖລະມະຫາເຖລະທັງຫຼາຍນິມົນນະຄັບ ເຈົ້າອາວາດ.